እኒ ተተሊንጋራ ከርሽበ ይለና እኒ ከዞም ማጀማ በጂኒ ሶንጂጋራ ይቴና ቶለያ ተዳና አዲስ አበባ ተነሽ ይተብሰና ነበር ኪሚ እኒ ሽሜዘ ቆሶን ኮለይ ኪጀማው ሽዮሬ እኒ ተሊንጋራ ይከርሽንደ ጆለና ማና ይዲየ ሰማኒ ሽለጃይ እኒ እንዲ ሶዛያኒ ተዳና አዲሻላ ተብሰና ነበር ኪሚ እኒ ይመረን ዘይ ፖምከነ በሰንዲጊ ለነሲ በናና ዘመኒና ነማሻሩና ስዩይ እኔ ሚሴሽ ማኪሽ ወይ ሚኔ ቶቺቸና